ခုလိုလေးဟင်ချမြင်ချမှာကျမတွေချက်ချင်းလာပြီးတွေ့ရတယ်ဘလုံးဝတာမှန်းကုန်သိဘူးအေးမလို့မလို့ခုလိုမျိုးနေချမ်းမြင်ချမှာတွေ့ရတယ်အားရှင်းလိုက်တာအဲ့လိုကြက်ချမ်းမနေတာတော့ဟုတ်ပါပြီခိုင်းစကားမတော်တော့ဒီမှာဘယ်လိုလုပ်ကြမလို့အမေမလို့ပဲလုပ်မှာပေါ့ရှင်းနေတိတ်ကောင်းနေတယ်တော့真的呀ပါ立刻มา了了ดีกว่าทอดีนะจ๊ะชอปปิ้งแค่คอนเสิร์ตไปแล้วติดนี่เว้ยโหคิมเนี่ยดูเลยเฉยๆไปมั้ยสวยเนี่ยสิบางอวายังไปอ่ะโหฉิตุจินจ๋ามาอนุญาตไปอ่ะคิมเนี่ยเดี๋ยวมาเฟียนี่เนี่ยปัดตะมีนี่โอ้มาเฟียสว่าโหดูเลยไอ้ช่องช่องปุ้งกันอ่าดินเนี่ยสลงอ่ะตัดขามาอีมากว่าဒီမှာတုံးလာတော့လုပ်တဲ့ပစ္စောက်ပြဆွမ်းတော့မလေးဟဲ့ကိုကြိုက်တာပဲကိုမစားပြစေဟဲ့သူများဟင်းပွဲရောမနိုင်စားပြစေလေကိုဆွမ်းတဲ့ကိုချိုးစားစားမှာယူCinema Urgent 6 2019